ክርን ሰእዮብ። ሰላም ዐለይኩም ሓይሳም መተንሴት ክርን ሰእዮብ፣ ዮም 7 ዩልዮ ሰነት 2023 ጅምዐት ቱ፣ እግል ዮም ለዳለ አክባር እግል እቅረብ እግልኩም ክሰል ፍርስ አክባር። ዩናይት ኤች ሲ አር እብ ቅድየት ኤረትርዪን ላጅኢን ምስል ሕኩመት ኢትዮጵያ ተሀድግ። አምነስቲ ኢንተርናሽናል ወመአሰሰት ሕቁቅ ልእንሳን እዳረት ባይደን ለአትዓግባ። ለአበረስ አክባር ሰመ ጽናሕኩም ተፋሲል ልተላሌ እግልኩም። ውቅልት መፎድየት ላጅኢን መነዘመት ምጅልስ ቅራን፣ ዩናይት ኤች ሲ አር፣ ደሐን ኤረትርዪን ላጅኢን እበ ከስስ ምስላ ከስሰን መአሰሳት ሕኩመት ኢትዮጵያ ተህድግ ክም ህሌት ተአመረ። ዩናይት ኤች ሲ አር እተ ሐልፈያ ክልኤ ሳምን ሐድ 300 ኤረትርዪን እብ ቀስብ እስክ ኤረትርያ ጠረዘው ለትብል ሐብሬ ምነ እንዴ ትበገሰት፣ ደሐን ኤረትርዪን ላጅኢን ወጤልበት ልጁእ ምነ እግል ትትአከድ እንዴ ትቤ፣ ምስል ሰብ ስልጠት ሕኩመት ኢትዮጵያ ተህድግ ክም ህሌት ለትረከበት ሐብሬ ተአፍህም። መፎድየት ሕቁቅ ልእንሳን ኢትዮጵያ ዲብ አዲስ አበባ ወብዕዳት መዳይን ኢትዮጵያ፣ ኤረትርዪን ላጅኢን አምበል ሰበብ ልሳጀኖ ወሕቁቆም ልትከልኦ ክም ህለው ሕብርት ዐለት። ለመፎድየት ተቅሪረ፣ እሰሩ ስጅን አዲስ አበባ ወሲቀት ላጅእ ወእቃመት አለብኩም እንዴ ትበህለው ለሰጀነው ኤረትርዪን እት መሕከመት እንዴ ኢልትቀደሞ ስጅን ብዞሕ ጸንሖ ክም ህለው ሕብርት ዐለት። እግል ደሐን ላጅኢን እግል ለክደማ ለወጅበን ዲብ ኢትዮጵያ ለህላያ መአሰሳት ላጅኢን ወዓይዲን ኢትዮጵያ ወውቅልት መፎድየት ላጅኢን መነዘመት ምጅልስ ቅራን እት ደሐን ላጅኢን ደፍ ለአርያ ክም ህላያ እንዴ አሸረት መፎድየት ሕቁቅ ልእንሳን ኢትዮጵያ፣ እብሊ ሰበብ ብዝሓም ኤረትርዪን ላጅኢን እት አዲስ አበባ ወአጠዋሒሃ ወሳይቅ ላጅኢን እንዴ ሐግለው ልሳጀኖ ክም ህለው ተ ለተሐብር። ለልሳጀኖ ልግብኦ ወብቆት ጠርዝ ሱድፍቶም ለህሌት ኤረትርዪን፣ ዲብ ኢትዮጵያ ስጅን ላጅኢን ለኢሰጀለው ክምቶም ለትትከሐድ መፎድየት ላጅኢን ወዓይዲን ኢትዮጵያ፣ ለላጅኢን ላኪን፣ ወሲቀት ላጅእ እግል ለአፍግሮ ሳድፎም ለሀለ መታክል ኢተሀድገት እቡ። ሕኩመት ኢትዮጵያ እት ወርሕ አቁስጡስ ናይለ ሐልፈ ሰነት 2022፣ እት አዲስ አበባ ወደዋሕያ ለነብሮ ላጅኢን ወሙቂሚን ውላድ ካርጅ ስጅለቶም ክም ዐለት፣ እተ ወቅት ለህይ ለኢሰጀለው ኤረትርዪን እብ ሰበብ እብ ሰብ ስልጠት አምን ኢትዮጵያ ልሳጀኖ ወልጠረዞ ክም ህለው ልትሀደግ ሀለ። ምን ዮም 18 ዩልዮ እስክ ዮም 1 አቁስጡስ ሰነት 2022 ለዐለ ተስጂል፣ ቪዛቶም ወእቃመቶም ምደተን ለሐልፈት፣ እምበል ቪዘት ወእቃመት ነብሮ ለዐለው፣ ልጁእ እንዴ ጠልበው ለትረፈደው ወልጁእ እንዴ ጠልበው እት መዋዒድ ለህለው እት አዲስ አበባ ወተውሀ ለነብሮ ላጅኢን ለጠርዝ እቶም ለረከዘ ክምቱ ልትአመር። ቅስም ጅንስየት ወጀዋዛት ኢትዮጵያ እተ ዝኩራት ለዐለየ አምዔላት ለኢሰጀለው አጃንብ ከጥወት ትርድት እግል ትትነሰእ እቶም ክምተ እተ መደት ለሀ ሕዙር ዐለ። አሜሪካ ዲብ አቶብያ ልትርኤ ወለአተላሌ ለሀላ ኪደት ሕቁቅ ልእንሳን እግል ተአምሽሽ ምኑ ጀረቦታ ክም ሻቀለየን አምኒስቲ ኢንተርናሽናል ወመነዘመት ሕቁቅ ልእንሳን ሐበረየ። እለን ዐበይ መአሰሳት እተ አፍገረየው ሸሬሕ፣ አሜሪካ እግል መስለሐት መካስብ ሲያሰት እንዴ ትቤ፣ ለዲብ አቶብያ ልትርኤ ለሀላ ኪደት ሕቁቅ ልእንሳን እምሽሽት ምኑ ለህሌት መስል እት ልብላ ሐዘረየ። አምኒስቲ ኢንተርናሽናል ወመነዘመት ሕቁቅ ልእንሳን እተ ሸርሐን፣ እዳረት ጆ ባይደን ለዲብ አቶብያ ትተላሌ ለህሌት ኪደት ሕቁቅ ልእንሳን ክእነ ሐቆ አምሽሸት ምነ፣ ለእዳረት ዲብ ሕቁቅ ልእንሳን ለዐለ እለ መዋቅፍ ልትቀየር ክም ሀለ ለረኤቱ እት ልብላ አትዐገበየ። እዳረት ጆ ባይደን እብ ሰበብ ኪደት ሕቁቅ አልእንሳን ዲብ አቶብያ ፋርደቱ ለዐለት መኔዕ እቅትሳድ እግል ትሽጠቡ ክም ቀረረትመ ሐበረት። ርኢስ አሜሪካ ጆ ባይደን አስክ ምጅልስ ሽዩክ እተ ሓለፈየ ርሳለት፣ ዲብ አቶብያ ዐባይ አፍዓል ኪደት ሕቁቅ አልእንሳን ልትርኤ ሰበት ይሀለ፣ አሜሪካ ማንዓቱ ምነ ለዐለት ሰደይት እቅትሳድ ልግበእ ወተጃረት ምን ሐዲስ እግል ልትአንበት አዋምር ክም አስደረ ተአመረ። አሜሪካ እት መንጠቀት ቀር አፍሪቅያ ክስሩ ህሌ ለልትበህል መናፍዕት እቅትሳድ ወዐስከርየት ክመ ዐለዩ እግል ትብለሱ፣ ምስል ሕኩማት ሶማል፣ ጅቡቲ ወኢትዮጵያ ክልኢቱ መጃላት ሸቂ ክም ህሌ ልትሀደግ ሀለ። እት ኪደት ሕቁቅ አልእንሳን እብ ዐበይ መአሰሳት ለትሸከ ኢትዮጵያ፣ እዳረት ባይደን እት ኢትዮጵያ ርኢስ ስምዕት ኪደት ሕቁቅ አልእንሳን ትትረኤ ይህሌት እንዴ ቴለት ዶል ትሽህድ፣ ምስለ ደውለት ዕላቀተ እግል ተአስኔ ተሐዜ ክምለ ለልርኤቱ እት ልብለ ለሀድጋም። እሊ አምኒስቲ ኢንተርናሽናል ወመአሰሰት ሕቁቅ አልእንሳን ለሐዝራ ምኑ ለህላየ አከይ መካይድ፣ ብዝሓት መአሰሳት ሕቁቅ አልእንሳን ለአይዳው ክም ህላያ ተቃሪር እንዴ አሸረው፣ አሜሪካ ለቀድየት እብ እንትባህ ሐቆ ኢታብዐተ፣ መሻቀይ ሲያሰት ገብአ ልትበህል ለሀላ መአሰሳት ሕቁቅ አልእንሳን እት ብቆት እግል ልትከረ ክምቱ ለሐዝር ሀላያ። ቻይና ወሩስያ እት ድወል መንጠቀት ቀር አፍሪቅያ ዐቢ ተእሲር ለበ አቶብያ ምስላ ሽራከት ለአተርዳ ክም ህላያ። እሊ ህዬ አሜሪካ ዲብ አቶብያ ለዐለት እለ ሲያሰት እንዴ ገየረት፣ ዲብ አቶብያ እብ ሰበብ ሐርብ አድሕድ ፋርደቱ ለዐለት መኔዕ እግል ትርፍዑ ትትቀሰብ ክም ህሌት እንዴ ልትሐበር ጻንሕ ቱ። አሜሪካ ምስል ድወል አፍሪቃ እብ ሰበብ ቅድየት ዲሞቅራጥየት ወሕቁቅ አልእንሳን ተእሲር ስልቢ ገብእ እተ ለዐለት ሲያሰተ፣ እብ አማን ክም ኢተሸቅያ እግል ተአምር ቃድረት ክም ህሌት ተቃሪር እንዴ አሸረው፣ እሊ ዲብ ኢትዮጵያ ርኡይ ስሙዕ ኪደት ሕቁቅ አልእንሳን ይሀላ ትብሉ ለህሌት መሰልፍ ካፍየት ክምቱ አፍሀመው። ሓይሳም መተንስየት ክርን ሰእዮብ እግል ዮም ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትልሌኩም ሓይሳም መተንስየትና ዮም ክልኦት መውዱዕ እንዴ ጸበጥና ማጽአምኩም ህሌና። አወላይ መውዱዕና፣ እት በርናምጅ መስኡል ምንቱ፣ ሰሀምላ ክልኦት መዐልምዬ ሐንቴ ለትብል አርእስ፣ እስታዝ ደሳለ በረኸት ለከትበዩ መውዱዕ ካልኣይ ወነደንጎበ ክፋል። ካልኣይ መውዱዕና፣ አፍሸሎት መሀረጃናት ሐሽም ሸዕብየት እት አልማንየ እብ ሔዝየት ዐድል፣ መልሀይና ወሃብ ምክኤል ምስል መልሀይና ዓድል ሳልሕ ለወደያ መቃበለት ፋይሐት። መታብዐትኩም መሻረከትኩም ዲብ እንሴ እብ መስኡል ምንቱ እግል ነአንብት። መስኡል መን ቱ? መርሐባ ብኩም ሓይሳም መተንስየት በርናምጅ መስኡል ምንቱ። እትሊ ናይ ዮም በርናምጅ መስኡል ምንቱ፣ ሰሀም ለክልኦት መዐሊምዬ ሐንቴ ለትብል አርእስ ደሳለ በረኸት ለአዳለዩ ወተሐልፈት ሳምን አወላይ ክፈሉ ለቀደምነ እግልኩም፣ ዮም ካልኣይ ወደንጎበ ክፈል እግል ንቀድም እግልኩም ቱ፣ መታብዐትኩም እንሴ። መደት ሐቴ ከረን ዶል መጸኮ፣ እስታዝ እድሪስ ገሩን እት ምጅልስ አቅሊም ዐንሰበ እግል ልጃገር ርሹሕ ክም ሀላ ሰምዐኮ። ለሕርያን እታ በዲር ዲብ መደት ደርግ ከፍተኛ ውሌል ልትበህል ለዐለ፣ እብ ድካን መሐመድ ሶቅሬን ከመ አወላጥካ ለህሌት ገበይ ረድምየት ቅብላት መዐሀድ ዐንሰበ ዋዝንታት ለዐለ ድዋር ቱ ለዐለ። አነ ስካን መዲነት ከረን ስጁል ምንመ ያነ፣ ዐጀ ምን ስካን እለ እዳረት እለ ሰበት ቶም፣ እተ ዲብ ድዋር ሰፍ ጻብጥ ለዐለ ሰናዱቅ ሕርያን ዲቡ ሱረት ናይ እስታዝ እድሪስ ገሩን ወክም ረምዝ ገመል ረባዕ ለዐለ እቱ ሰንዱቅ እግል እስታዝ እድሪስ ገሩን ሶቼ ሀብኩሁ። እለ እግል እስታዝ እድሪስ ገሩን ለሐሬኩሃ፣ ዲብ ኤረትርያ ናይ ሰልፍ ወናይ አክር መናሰበት ዐለት። ቀደሜ ሓሪ አነ ወግራሃ። እግል እስታዝ እድሪስ ገሩን ሶቼ ሀይብ እት ህሌኮ፣ እስታጄ አው ህዬ ፈታዬ ሰበት ገብአ ኢኮን። እት ኤረትርያ ስድፈት ተቅዪር መጽአ ምን ገብእ፣ አከለት ክምሰል ከረ እስታዝ እድሪስ ገሩን፣ እብ ነሳሐት ለሸቁ እግል ለህሉ ዐባይ ሰእየት ሰበት ዐለት እግልዬ ቱ። እስታዝ እድሪስ ገሩን፣ እብ ደረሳሁ ወእብ ብዝሓም ስካን መዲነት ከረን መፈተይ ወአሚን ሰበት ዐለ፣ እተ እቅሊም ዐንሰበ ለገብአ ሕርያን ምነ ዘይድ አስዋት ለአምጸው እንዴ ገብአ፣ ምስላ እት ምጅልስ እቅሊም ዐንሰበ ለዐለ አስክ እት ምጅልስ ወጠኒ ሕሩይ ዐለ። እስታዝ እድሪስ ገሩን እብ ሰነት 2003 ስጁን እንዴ ዐለ ሐቆ ፈትረት ምን ስጅን አፍገረዉ። ምን ስጅን ክምሰል ፈግረ እት ሐቴ አካን ትርኤነ ወተሃጀክነ። እት ኤረትርያ ላኪን ለገብአ ልግበእ ነፈር ስጁን እንዴ ዐለ ፈግረ ምን ገብእ፣ እት ሚ ስጁን ክም ዐለ ወዲብ አየ ለልብል ለስጁን ወለ ኢሰጀነ እግል ልትሃገው እቡ ኢቀድሮ። እግልሚ፣ እሊ ሰኣላት እሊ እግል ክልኢቶም መደረት ሰበት ብዲቡ፣ ለኢሰጀነ ኢልሰአል ወስጁን እንዴ ሰአለው ኢዳግም። ሐቆ እላመ እስታዝ እድሪስ ገሩን ካልእ ዶል ሰነት 2006 ቀጠፈ ወሐቆ እሊ መትቀጣፍ እሊ እተያ ክም ሀላ ለደለ አለቡ። እትለ መደት ቅርብት፣ ዲብ አተዋስል እጅትማዒ እብ ሰበት እስታዝ እድሪስ ገሩን ለትከተበ ሐጪር ተውዴሕ ቃርእ ዐልኮ። እሎም ምን ቅሩብ ለለአሙሩ እብ ሰበቱ ለከትበወ ሸሃደቶም እብ ሐት-ሐቴ ቃርአ ዐልኮ። ጸሃየ አብርሃ ለልትበህል እት ከረን ደረሳይ እስታዝ እድሪስ ገሩን ለዐለ፣ እግል መሰል እሊ ለተሌ ረአይ ከትበ። ምነ እት ሐያቼ ለአድረሰውኒ ሙደርሲን ለሔሰ ወገበይ ሰኔት ለአጽበጠውኒ እግል እበሉ ለእቀድር እስታዝ ቱ። እስታዝ እድሪስ ገሩን ፋህም ወዋስዕ እምር ለዐለ እግሉ ቱ። እት ከረን ተዕሊምዬ እንዴ አትመምኮ ጃምዐት አስመረ ክምሰል አቴኮ፣ ምስል እስታዝ እድሪስ ገሩን ክም ትከባበትነ፣ አከለት ክም ሐ ዐቢ ወዋልዳይ ነስሔኒ ወመክሬኒ። እት ድራሰትከ እግል ትፈድብ ህሌት እግልከ። ግረ እለ ለነፌዕ ጽዋር ተዕሊም ሌጣቱ እንዴ ቤለ ነስሔኒ ልብል። እሊ ጸሃየ አብርሃ ምን እስታዝ እድሪስ ገሩን ለረከብኩሁ ልብል ለሀላ ነሳይሕ ወአትናየቶት፣ ብዕዳም ብዝሓም ደረሰ ራክባሙ ክም ገብኦ ሙተአክድ አነ። ብዕድ ምሉእ ዘረዝጊ ደረሳይ እስታዝ እድሪስ ገሩን ለዐለ፣ እብ ሉቀት እንግሊዚ ክእነ ረአይ ካትብ ዐለ። እስታዝ እድሪስ ገሩን መፈተይ ዐለ። መደት ሐቴ ሐቆ ሰጀነ፣ እት ከረን ዋልዳይቱ መናበረት እንዴ ትሰደደት እተ፣ እት እኪት ሓለት ረኤኮሀ። እለ ዋልዳይት እስታዝ እድሪስ ገሩን ተ ቤሌኒ ዎሮ መልሀዬ። ለሓላተ ክምሰል ረኤኮ መረ ተአሰፍኮ። ዋልዳይት ናይላ ደውለት እግል ልምራሕ ለቀድር ወመሰል ሰኔት እግል ደረሰ ለዐለ እስታዝ እድሪስ ገሩን፣ እት ክእነ ደረጀት ክሪት እት እንተ ዶል ትርእያ፣ ደሚሪ ልትከበታኒ ልብል ምሉእ ዘረዝጊ። አልአዛር መዲንመ ዎሮት ምን ጠለበት እስታዝ እድሪስ ገሩን ቱ ለዐለ። አልአዛር እብ መትዐጃብ ረአዩ ለከትባ ቱ። ሰለስ ዶል ገሩን፣ ገሩን፣ ገሩን እንዴ ቤላ ቱ ረአዩ ለአንበታ። ለምስል ደረሳሁ እብ ፍቲ፣ ደአል ወረሕመት ለልትአመር እስታዝ እድሪስ ገሩን፣ ነፈር ምጅልስ እግል ልግበእ ዶል ትረሸሐ ለበዝሐው ደረሳሁ ክምሰል ሐረዉ እንዴ ሸርሐ፣ አከለት ክመ ደረሳሁ ለአምነዉ ተ፣ ቅባል ዜልመት እንዴ በጥረ፣ ህግየ ሐቅ ልትሃገ ክም ዐለ አልአዛር መዲን ሸህደ። እስታዝ እድሪስ ገሩን ቀደም መሰጃኑ፣ ለድዱ ባጥራም ለዐለው ሓክም አቅሊም ዐንሰበ መሐመድ ስዒድ ባሪህ ወነፈር አምን ኮሎኔል እድሪስ ማንጆስ ክምቶም ዳግም ዐለ ልብል። እለ ሐቂቀት እለ፣ እስታዝ እድሪስ ገሩን እንዴ ኢልትሰጀን፣ ቀደም መትቀጣፉ እብ ከም ሳምን፣ እግል ሑ አልአዛር መዲን ክም ዳገመያ አልአዛር ለሐብር። ብዕድ ዎሮት መንሱር አሕመድ ለልትበህል ለሀቦዩ ረአይ፣ ድድ እስታዝ እድሪስ ገሩን ጋብኣም ለዐለው ነፈር አምን እድሪስ መንጆስ ወሓክም አቅሊም ዐንሰበ መሐመድ ስዒድ ባሪ ሌጠ ይዐለው። ምን ኩሉ አኪ እቱ ለዐለ፣ ለማ ሀይለማርያም መቅርሃይ ሽቅል ናይለ አቅሊም ክምቱ ሸርሐ። እስታዝ እድሪስ ገሩን ሰልፍ፣ እት ሰነት 2003 ስስ ወርሕ እንዴ ትሰጀነ ዶል ፈግረ፣ እት ወቅት ተሐሪ ለትቀደመ እቱ አስእለት፣ ኩሉ ምስል ለማ ሀይለማርያም ለትሃገዩ ክምቱ፣ ኖሱ እስታዝ እድሪስ ዳገመ እግልዬ ልብል መንሱር አሕመድ እተ እሉ ሀበረይ። እብለ ገበት ትግበእ፣ እት ካጥእ አህዳፍ ሸዕብየት ለትነዘመ አዳም ሰኒ እግል ለህሌ ክም ኢቀድር አኪድ ቱ። ሐሽም ሸዕብየት አዳም ለቀትል ተጀሜዕ ክም ዐለ፣ ኩልነ ለነአምረ ሐቂቀት ተ። ላመ ልግበእ ወተሰመ፣ መሐመድ ስዒድ ልግበእ ወሰዓደት አለቡ፣ እድሪስ መንጆስ ልግበእ ወእድሪስ ነጅስ፣ አስክ ምስል እሊ ሐሽም ህለው፣ ቤልዐት ስገ አዳም ሌጣ ቶም። ክመ ሰመክ አትሕድ እት በልዖ ነብሮ ሰበት ዐለው፣ ክምሰል ከረ እስታዝ እድሪስ ገሩን ለመስሎ እግል ሸዐብ ወወጠን ለከድሞ አብርያእ ለክሞ ቱ ኢኮን። ህቶምመ አምዕሎም ጋረ ክመ በልዕወ ለዐለው ክም ልትበልዖ ሸክ አለቡ። እስታዝ እድሪስ ገሩን እት ሰነት 2006 ክም ቀጠፈ፣ አምበላ ሰብ እኪቱ ለረአዩ አለቡ ወሰምዐዩ። ክመ ክነ ነአምረ፣ ቀደም ሰነት ምን መትቀጣፍ እስታዝ እድሪስ ገሩን፣ እት ወርሕ ኖቨምበር ሰነት 2005፣ ለካልኣይ መዐልምዬ እስታዝ ፈናን እድሪስ መሐመድ ዐሊ አቡ ካልድ፣ እብለ ሐሽም ቅጡፍ ዐለ። ሐቆለ እት ወርሕ ማዮ ሰነት 1991፣ እት ኤረትርያ ለትረአ ተቅዪር ፍርቀት እሻቀል ወጠን እንዴ ጸብጠ ለአታ ፈናን እድሪስ መሐመድ ዐሊ፣ እተ ገብእ ለዐለ ናይ ፈርሐት መናሰባት፣ እባ ሆይ ሆይ መርሐባ በዐለ ሰይፍ መሃዊ፣ ሆይ ሆይ መርሐባ አብሽር ቦሉ መርዓዊ እት ልብል ወብዕድ ሐልየት እቡ እግል ሸዐብ ዝያድ ፈርሐት ወሰከ እሉ። ዕላቀትና ምስል እስታዝ ፈናን እድሪስ መሐመድ ዐሊ፣ ክምሰላ ምስል እስታዝ እድሪስ ገሩን ለዐለት ኢኮን። እስታዝ እድሪስ ገሩን ክመ በዲር እቤላ፣ ሙባሽር እት ፈስል ሰበት አድረሴኒ፣ ዕላቀትና ዝያድ ዐለት። ምስል ፈናን እድሪስ መሐመድ ዐሊ ላኪን፣ ዓድ ንትአመር ምንመ ዐልነ፣ እት ጀሪደት ሐዳስ ኤረትርያ እከትቡ ለዐልኮ ዓሙድ ዲቡ፣ እት ዎሮት ወርሕ ማዮ፣ አናሺድ ሕርየት ለልብል መውዱዕ እግል እክተብ ሰበት ሐዜኮ፣ እግል ፈናን እድሪስ መሐመድ ዐሊ መቃበለት እግል እውዴ ምስሉ ሰተትኮ። ምን ሲነመት አዝመረ እበ መተባትብ እንዴ ልትከሬ ረከብኩሁ ወሰአልኩሁ። ምሽዋር ህሌት እግልዬ፣ ላኪን ለምሽዋር እግል አጅለ አቀድር። እግልሚ ሐቆ ሰለስ ዮም ሰፈር ሰበት ብዬ፣ አዜ እንዴ አትሐጨርነ ምን እንወድያ ለሐይስ ቤሌኒ። እት ቅባል ሲነመት አዝመረ ለህሌት ከፈቴረት ፖርቲኮ ዲበ ትገሴና ወተሃጀክና። ህጅክና ሐጫር ወሰኒ ጥዕም ወግርም ዐለት። እግል ሕርየት ለሐለዩ ሐልየት ወሽዑሩ ለከስስ ዳገመ እግልዬ። ምነ ብዘሕ ህጅኩ እት ክቱብዬ ዝያድ ለትነፈዕኮ እበ ለልትሌ ሕላዮተ ዐለት። ዕላል ውደይ ወይማ ወሰኒ በርጅ ወይባ፣ ሰለል ትበል በንዴረት፣ ሐዩት ሀለ ዐቅባ። ህመም ረአስለ ዕጨቱ፣ ምን ለዐል እንዴ ሸብባ፣ ሐርማዝ እበ ንጎቱ፣ ዲብ ሐንቴሁ ከብባ። ምንቱ ለአጀል ጌልሉ፣ ወምንቱ ለአዘ ቀርባ ትብል ዐለት። ለወቅት ለህይ፣ እም አማን ሕርየት ወመንዴረት ህለየ እግልነ ነአመስል እት ለዐልነ ወቅት ቱ። ለእግል እስትዕማር እብላይ ጸሊም ወእግል ሕርየት እብላይ ጸዕዳ ለወስፈያ፣ ምን አጅል ንዳል ወሕርየት ዕምሩ ለሰበለ ፈናን እድሪስ መሐመድ ዐሊ። ብላይ ጸሊም ልኬፉ ከብላይ ጸዕደ ትከደኒ ሐቆ ለኢትሕዘኒ እት ልብል፣ እግል እማት ኤረትርያ ምን ሐዘን እንዴ ፈግረያ፣ እብ ሕርየት እግል ልፍርሓ እት ለአትላውቀን ለጸላም እደ ሸዕብየት ዐሬት እቡ። በክተን እንዴ አካ፣ እማት ኤረትርያ ወሐዘን መታሊት ገብአው። ምነ እብ ለመድ መደት እስትዕማር ለእምብሉ ለልአከ አጅያል አሰር አጅያል እት ሐዘን ለበደለ ሕክም ሐሽም ሸዕብየት። ዓይላት ፈናን እድሪስ መሐመድ ዐሊ፣ ክመ ህቱ ለተምነያ ወለሐዘያ፣ ለናደላ ወዕምሩ ለሰበለ እለ ሕርየት፣ ሕርየት ኢረክበው ወምን መርኢት ዋልዳያ ተሐረመት። ፈናን እድሪስ መሐመድ ዐሊ፣ ዮም 24 ኖቨምበር ሰነት 2005፣ እበ ክም አውከደን ላሊ ለልትሐረኮ ሰብ እኪት ቀጠፈ። ሐቆ እለ እተ ክም ሀለ ምንመ ኢልትደሌ፣ ምስለ ምስሉ ለትቀጠፈው ሰሕፊ ጅሜዕ ክሜል፣ ካፕተን አሕመድ መሐመድ ሙሰ፣ ወዲብ ፖሊስ ኤረትርያ እት ዕላቃት ዓመ ለዐለ አድም ዐለ አድም አድም ሸልሸል፣ ምነ ስጁናም እቱ ለዐለው ስጅን ካርሼሊ፣ ምን ሐዲስ ሌለት ዮም 23 ወርሕ 8 ሰነት 2007 እንዴ ትቀጠፈው፣ እት ጋድሞታት ጋሕቴላይ እትጃህ ማይ ዐጣል ተዓደመው ለልብል ለኢተአከደ ኸበር ሀላ። እስታዝ ፈናን እድሪስ መሐመድ ዐሊ፣ ምነ እት ፈን አተ እተ ወዲብ ሰውረት ለተሓበረ፣ እግል 30 ሰነት፣ ምን ሰነት 1975 አስክ ሰነት 2005፣ እግል ሕርየት ወሸዐብ ለናደለ እቡ ስላሕ እንዴ አክረዉ አቅተጠፈዉ። ለናይ ደንጎበ እት ሜዳን አልፋትሕ ምን ሰብተምበር አስመረ ለሐለየ ሕላየቱ ትንፋስኪ ዲመ ለህሌ ልትብል ዐለት። ትንፋስኪ ዲመ ለህሌ፣ ትንፋስኪ ዲመ ለህሌ፣ ምስልኪ ኤረትርየ አናዲ፣ ሻማት ብዬ ኢቤሌ። እለ ህብኮ ኢልብል ወጠኑ ለአመና፣ ቃልየት እንቲ ምድርየ ወቃሊ እትኪ ትደፈና። እፈትያ ምን ብዲር ወልብየ ዲበ ጀነና፣ ልሽድየ ለጨያ ወልሽድየ ልእበና። እለ ቅዱይ ትንፋሳ አነ እለ እፈቴ፣ ይእቀድር ፍንቲታ፣ ወምነ ረዪም እግል አምሴ፣ ክመ ብዲር እቤላ፣ ይእትበደል ወይሐሴ። እሊ ጭሩሻካታ፣ አነ ልብዬ አብረዳ፣ ከብደት ሐየት ባልዕ ቱ፣ ምን ዘራሀ ለሰታ፣ ዶል ለከረም ዘልማ፣ ልብዬ ትበልስ ግንሐታ። ደለ ዲብኪ ትወለዳ፣ እሜላዱ ልትሐበን፣ ዲመ ህሊ ዋልዳይት፣ ለትንፋስኪ ኢልሰአን፣ ኩሉ ልቡ ምስልኪ ቱ፣ እት ዐድ ሀለ ወከደን። እሎም ክልኦት መዐሊምዬ ወኩሎም ዲብ ኤረትርያ እደ እሊ ዛልም ሐሽም ለዐሬት እቦም፣ ዐድል እግል ልርከቦ ለናይ ዲመ ደዓይ ወትምኔቼ ተ። ምስል ሸዕብየት ላኪን፣ እብ ደዓ ወትምኔት ሌጠ ለተምም ሰበት አለቡ፣ እብ ፍዕል እግል ናድል ለናይ ዲመ ቀራርዬ ቱ። ሰሃምላ ክልኦት አስማዮም አሕድ ለመስል ሕሩያም መዐልምዬ፣ እሊ እት ክርን ሰእዮብ በርናምጅ መስኡል ምንቱ ለታብዐኩሙ ቱ። ደሳለ በረኸት። ሓይሳም መተንስየት በርናምጅ መስኡል ምንቱ። ሰሃምላ ክልኦት መዐሊምዬ እት ሐንቴ ለትብል አርእስ፣ ደሳለ በረኸት እብ ሰበት እቅትጣፍ እስታዝ እድሪስ መሐመድ ዐሊ እድሪስ ገሩን ወፈናን እስታዝ እድሪስ መሐመድ ዐሊ አቡ ኻልድ ለአዳለዩ በርናምጅ መስኡል ምንቱ፣ ካልኣይ ወንደንጎበ ክፋል ዲብ እለ ታምም ሀላ። ወእብሊ፣ እግል ዮም ዱሉይ ለዐለ በርናምጅ መስኡል ምንቱ እንዴ አትመምና፣ ንሳረሕ ምንኩም። ክርን ሰእዮብ። ሰኒ ውዕላም ሓይሳም መተንስየት ሬድዮ ሰእዮብ። ዮም ጋሻይ ኢኮን ለዓዝሙ ለህሌኮ፣ ስሕፊ ናይ ሬድዮ ሰእዮብ ቱ፣ ወዝያድ ህዬ ዲብ አልማንየ ሰበት ሀላ፣ እትሊ ዲብ መዲነት ጊሰን ብዙሕ ለትሃገ ለዐላ፣ ናይ ብርጌድ ንሐመዱ ወናይ ለንዛም ሓስቡ ለዐላ ናይ ፌስቲቫላት እት ብዙሕ ህጉያት ሀላ። አዜማ ሐዲስ ኸበር ማጽእ ሀላ፣ ሰንበት ንኢሽ ወሰንበት ዐባይ እግል ልትገአስ ልትበሀል ሀላ። ከምን ብዳየት እንደ አስተብዴና፣ ዓድል፣ መዲነት ጊሰን ለሐልፈት ሰነትመ ለንዛም እት ጉዩስ ዐለ ዲቡ ፌስቲቫል ወፋሽል ዲቡ ዐለ። ወዮም ሰነትመ እግል አትጋይስ ብዙሕ እሊ አማውር ወዳ ወምን አስመረ ፍርቀት እንደ አምጸአ፣ ያኒ ብዙሕ መዳላይ ወደ ሀለ። ከእብ ክሱስ ናይ ለንዛም እግልሚ ቱ ሰነት ሰነት ዲብ መዲነት ጊሰን ሌጠ አው ሄኒ እህትማም ናዩ እተ መዲነት እንደ ወደ ወብርጌድ ንሐመዱ ህዬ እግል አፍሸሎት ናይላ ፌስቲቫል ብዙሕ ጅህድ ወብዙሕ እሊመ ደፍዐ ህለው። ሚ ቱ ወጅሀት ነዘር ናይከ ዲብ እሊ? ተማም። አወለን ሰላም ዐለይኩም ወረሕመቱላሂ ወበረካት። ሹክረን ወሃብ ወሹክረን ዓመተን እግለ በርናምጅ፣ እግለ እህትማም ለናይከ እትሊ በርናምጅ። እሊ መውዱዕ እሊ ጠብዓን እስኪ አወል ሓጀት ሐርግ ነአብል እበ ሱአልከ፣ ጊስን እግልሚ ቱ ጊስን አልማንያ እግልሚ ጊስን ለሐሬ? ጠብዓን ለንዛም ናይ ሸዕብየት ዲብ ኡሩባ መሻርዕ እብ መሻርዕ ናይለ ፌስቲቫላት አው መህረጃናት፣ ያኒ ሰነት ሰነት እብ መህረጃናት ወዴ ዲብ ኩለ ዐለም። ወእሊ መህረጃናት እብ ዋስጠት ናይ ሙዓረደት መህረጃናት ተሰውል ልበህል። መህረጃናት መዕናህ መህረጃናት ናይ ስርቅ አው ህዬ መህረጃናት ናይ ርምቅ ወልቡ ሱፋሙ ቶም፣ ለአኑ ዲብ ኩሉ መህረጃንከ ሐፍላት እንዴ ወዳ ለትፈናተ ትጃረት ሸቄ ዲቡ፣ ለሐፍላት ካን እብ አስዓር ዓልየ ለአቲ ዲቡ ወብዞሕ መካስብ ለአፈግር ምኑ። ፈባቱ መህረጃናት ተሰውል ልትበህል። ንምጸእ ዲብ አልማንያ፣ ሐተ አልማንያ ሐተ ምነ ድወል ናይ ኡሩበ ለእሊ መህረጃን እሊ ለገብእ ዲባቱ፣ ወካሰተን ምን ሰነት 2011 ዲብ ጊስን አስተብደ ክማ ለሙታብዒን ለሰአልናሁ፣ ጊስን ለአህምየት ለናየ ዲብ አልማንያ አወለን ህተ ዲብ ውላየት ሄስን ትትረከብ። አልማንያ ዲብ 16 ውላያት ሀለ ዲበ፣ ሐቲ ምነን ውላየት ሄስን ተ። ውላየት ሄስን ህዬ ዲበ ምግባእ ፍራንክፎርት ለትበሀል መዲነት ዲብ ውላየት ሄስን ተ ለህሌት። ዓስመተ ህዬ ናይ ውላየት ሄስን ቪስባድን ትትበሀል። ጊስን ምነ ሐቲ ምን ሙዱን ዐበይ፣ አስክ 96,000 ምን ሱካን ናይ አልማንያ ለሀለው ዲባተ። እለ ጊስን ለአህምየት ለነ አወለን ዲብ ምግብ ተ። ያኒ ምን ውላየት ብዕደት ምን ውላየት ኮሎንየ ለመጽእ ዲብ ውላየት ናይ ሄስን ለመጽእ ፍራንክፎርት ዲብ ጊስን ተ ልትከሬ፣ ጊስን ምግብ ምን በርሊን ወለ እግል ትምጸእ ሐዜከ፣ ምን ሃምቦርግ እግል ትምጸእ ሐዜከ ምግብከ ላዝም ጊስን እንዴ ከይድካ ተ። ውላየት ሃምቦርግ ካን ውላየት ተ፣ ጊስን እንዴ ከይድካ ተ ለተሐልፍ። ጊስን አህምየተ ካልእ ህዬ ዲብ ሄስን ኩለ ምግብ ተ ለህሌት። ተማም፣ ፊ ነፍስ አልወቅት ውላየት ሄስን ለበዝሐው ኤረትርዪን ዲብ ውላየት ሄስን ቱ ለልትረከቦ፣ ወጊስን ህዬ ሐተ ምነ ዐቢ ክፋል ናይ ኤረትርዪን ለህለው ዲበ። እብ ዐቢሁ ህዬ መዐስከር ናይ ላጅኢን ለልትከበቶ ዲቡ መዐስከራት፣ ዐቢ መዐስከር ዲብ ጊስን ቱ ለህለ። እሊ አህምየት ናይ ጊስን ተ ብንስበ እግለ ንዛም ዲብ ጊስን ቱ ለህለ። ሐተ ለመዓረደት ከማን ከፎ ቃውሞም እግለ፣ ያኒ መሰለን አዜ ሓጀት ለትረስዐኮ ካስል መሰለን ዲበ ውላየት ናይ ሄስን ተ ለህሌት መዲነት ካስል ዲብ ሽማል ስምጥ ጊስን ተ። መዲነት ካስል እዜ መህረጃናት ናይ ጀብሀት ተሕሪር ገብእ ዲበ ለዐላቱ፣ ወለ ጊስን ምን ሰነት 2011 ሸዕብየት ዲቡ መህረጃናት ወዴ። አዜ በገ ብዲር ለሙቃወመት እብ ጠሪቀት ዐለት ዲብ እለ ጊስን። ሙዓረደት መጽኦ እግል እሊ መህረጃን እሊ ሙቃወመት እግል ሊደው ሙዛሀራት ስልምየ ወዱ። ከሚት አዜ ቦሊስ ዲብ ምግቦም ለአቴ። ቦሊስ አዜ መሰለን ለሙዓረደት አካን ቦም፣ ካነት ቦም፣ ዲበ በጥሮ ወላ ናይላ ንዛም ህዬ ኬመት ዐባይ እንደ ወደው ዲቡ፣ ፎሊሳቶም መሳርሖም እሊ ዲብ እሊ ወዱ። ፈዲበ ምግቦም ቦሊስ እንደ ገብአው መዓረደት ለወቀት ለሀ እብ ህግያ እብ መክረፎን እንደ ወደው እሊ። ወጠብዓን እሊ ሕዝብ አልኹድር ለልትበህል ሕዝብ ዲብ አልማንያ ለህለ ሕዝብ አልኹድር ኦሮ ምን እሊ አዕዳእ ሕዝብ አልኹድር አዜ እግል አስተውዕበ ኢቀድርነ ለስሜቱ፣ ምስሎም አልማንዩት ምስሎም ምስል እሊ መዓረደት ዳኢመን ደዓም ናዩ ቱ ለቀድም ወህቱ ቱ ለነዝሙ ምስሎም እንደ ገብአ። አልአን ጠብዓን ዲብ እለ መርሐለት እለ ለሰነት ምን ለሰነት ለሐልፈ አስክ አዜ ሙዛሀራት ናይ መዓረደት አው ከማን ሽቁል ናይ መዓረደት ምን ሓለት ናይ ተንዚር ወምን ሓለት ናይ ተውዕየት ዲብ ሓለት ናይ ተጥቢቅ ናይ ዐመል ዲቡ በጽሐ። ወለ ሙምክን ንሕና ምን እምብል ያኒ እብላ ሐረከት ሸባብ፣ ሐረከት ሐር ቀንጸተ ወከማን ተአሰሰት ሐረከት ብርጌድ ንሐመዱ ለትትበሀል ሐረከት ደዓም። እለ ሐረከት እላ ሸባቦም ሕፉናም ቶም፣ መረ ዋሕድ ወነሽጢን ቶም ወእንድፋዕ ቦም። ወብታሊ እሊ ሙዛሀራት ወእሊ ኢነአምን እቡኑ ልብሎ ዳይመን ለነዝረት ናዮም አው ከማን ለፈልሰፈት ናይለ ዐመል ናዮም ሙዛሀራት ልበሀል ኢነአምን፣ ሙዛሀራት ከልንቱ ለለብለና ለአትዕበና፣ ንሕነ ሙባሸረተን ንዋጅህ። ፈሓለት ናይ መዋጅሀት እባ ትረቀጠው ፈደዓም፣ ያኒ ጠሪቀት ወደው እኑ ለሙዛሀራት ለፌስቲቫል እግል ለአፍሹሉ፣ ፈዐሪደት ረፍዐው ዲብ ሕኩመት አልማንያ፣ እነ ዐሪደት እሊ ፌስቲቫል እሊ ፌስቲቫል ናይ ርሙቅ ቱ፣ ፌስቲቫል እግል ሐርብ ለለአይድ ሰበት ገብአ፣ ድድ ሰላም ቱ፣ ድድ እስትቅራር ቱ እንዴ ቤለው ከዐሪደት ከትበው፣ ወለዐሪደት እግል ልብጠር ህሌት እግሉ እሊ መህረጃን እሊ እንዴ ትበህለ መሕከመት ጠብዓን ረፍደቱ ለጠለብ ለናዮም፣ ለእኑ እሊ አልማንያ ቃኑን በ፣ ቃኑን ሐቅ ተዕቢር ቱ፣ ወእግል ኦሮ ለመነዕ ኢኮን፣ እንተ እግል ተዐብር ብከ፣ ብዴከ እግል ቲደ አለብከ እንዴ ኢኮን፣ እብ አፉከ እግል ትትሃጌ ብከ፣ ወቃኑን ናይ አልማንያ ሰምሕ ቤለዎም። ወምኑ ህዬ ከላስ ሙዛሀራት እንቱም ከማን ዐብሮ ዐን ረአይኩም፣ ረአይኩም ብትሃጎ። ወመጸነ ጠብዓን እት ሻረክነ ዲቡ ከራድዮ ሰእዮብ ሻረክነ ዲቡ ወታበዕነ ለሙዛሀራት። ፈእኑ ሸባብ ጠብዓን እንድፋዕ ቡ። ዲበ አካነት ሐቆ በጽሐው ለአካነት ለበዲል ለመዓረደት ለከረዐ ዲበ ፍንጌነ ቦሊስ ገብእ ዐለ በዲል። ለአካን ለዲበ ለከረዐ ዲበ ለመዓረደት ዲበ ሐቆ በጽሐው እስትፍዛዛት ሐስለ ምን ንዛም፣ ምን አትባዕ ናይለ ንዛም ዲበ መህረጃን ዐለው። እስትፍዛዛት ሐስለ ዲቦም፣ ያኒ፣ ቅብብ ወመሻክል ክን ክምሰል ልትሐረኮ ወደዎም፣ ወምኑ ህዬ ዕኑፍ አስተብደ። ዲብሊ ዕኑፍ እሊ ጠብዓን መደረት ገብአት ዲብ ቦሊስ ልግባእ ወዲብ አዳም ዲበ ዳክለ መህረጃን ናይ ሸዕብየት ለዐለ ወሐተ ዲበ ሸባብ፣ ወምኑ ህዬ ለቦሊስ ምን እዴሆም ዝያደት ሐቆ ገብአ አብጠረዉ እግለ መህረጃን። ተማም። በጥረ ለመህረጃን ዲብለ ተዓወተው ዲብ፣ ያኒ ዕኑፍ ዐለ እንዲኮን፣ ዲብለ ንቅጠት ለተዓወተው ዲበ። ምኑ ጠብዓን ከረድ ፍዕል ሸዕብየት ጠለብ ምን ጀዲድ ጠልበው ከለመህረጃን እግል ልግበእ። መህረጃን እግል ልግበእ ጠብዓን ሰምሐው እግሎም፣ ወላኪን ፊ ነፍስ አልወቅት ሕኩመት አልማንያ እስትዕዳዳት ብዙሕ ወዴት። ያኒ ኮማንዶ ቅዋት ካሰ አምጽአት ዲብ ጊስን ወእዕላም ናይ አልማንያ ከማን እብሊ መውዱዕ እሊ ልትሃገ ገብአ፣ ላኪን ለመውዱዕ እሊ ሰበት ለመዓረደት ምኖም ለሸባብ እብ ደዓም ናይ ኑሸጣ ሲያሲይን ኤሪትሪይን ምስሎም እንዴ ገብአው ዐሪደት ገደመው ወለ መህረጃን ፈሽለ። ለካልኣይ ከረድ ፍዕል ከማን እግል ዋስለ እግል ካቲ ለባየ ሐሬታን ዲበ ሱኣል ከግትእተ ወሀብ። ተማም። ከረድ ፍዕል ዲብ ፍራንክፎርት ሐፍለት ዐባይ እብ ፈናኒት፣ አነ ስሜተ እግል እስመ ዛቲ ይሐዜኒ፣ እግላ ቂመት ቱ እንዴ ወደው ከረድ ፍዕል ጠብዓን ኢልትወጸዕነ፣ ሕነ ሸዕብየት ነአምሮም፣ ያኒ፣ እስክ አክር ትንፋስ ቶም ለሀደፎም እግል ልብጽሖ። ፈዲብ ፍራንክፎርት ክነ ሙባሸረተን ዐሪደት ከተበት፣ እሊ መህረጃን እሊ አው ካን ሐፍለት እለ ሐፍለት ናይ እግል ሐርብ ወእግል ዐደም እግል እስትቅራር፣ ድድ ናይ እስትቅራር ተ ወእግል ሐርብ ለትትላከ ሰበት ገብአት በህለት፣ ወፍራንክፎርት እብ መሕከመት መነዐት። ኪደ ምን ሓለት ናይ ተንዚር ዲብ ሓለት ናይ ተጥቢቅ ተዐደው ለመዓረደት። ትፈደል ወሀብ፣ ምምክን ያኒ ገሌ ግቲበል ተሐዜ ዐልከ። አይወ፣ ተማም ዓድል፣ ፋይሕ ወዋድሕ ሐብሬት ለሀብከኒ። ጠብዓን ለሐልፈት ሰነት እብ ነዓርቱ ለተመ ዲብ ጊሰን ለዐለ። መሻረከት ናይ ብርጌድ ንሐመዱ፣ ጠብዓን ብርጌድ ንሐመዱ አሳሰን ናዩ ሸባባት ቶም። ወአዜ ዲብለ ሰነትለ ብዝሓም አበጅ ዐበይመ እተ ብርጌድ ንሐመዱ መጽኦ እንርእዮም ህሌነ። ከአሳስ ናይ ብርጌድ ንሐመዱ መብደእ ናዩ እተ ክምሰሌሁመ፣ ሚ እሊ፣ ሚ መብደእ ብቱ ወናዩ እሊ ህዬ ሚ ቱ? ብዝሓም ልትሃገው አዜ፣ ብርጌድ ንሐመዱ አሳስ ለሸባባት እሊ አለቦም ኒ፣ መብደእ አለቦም ኒ፣ ሙስተቅበል ናዮም ለደመረው ሸባባት ቶም፣ ተርጀመት አለቦም ኒ እንደ ቤለው ብዝሓም እሎም ናይ ሸዕብየት እንደ ልትሃገው እንሰምዖም። ከብርጌድ ንሐመዱ እብ አማን መብደእ ብቱ ወናዩ ረአይ ህዬ ሚ ቱ? ምና እንታ ዝያድ ሰበት፣ ምስሎም ሰበት ዝያድ መቃበለት ወዴካ ወሰበት ርኤካሆም ህዬ ለናዮም መብደእ ወናዮም ረአይ ሚ ቱ ትብል አዜ ዲብላ ሽወያ ተማም። ወላሂ ለሰዋሉ ጠብዓን ሰዋል ምህም ቱ፣ ወሕነ ብርጌድ ንሐመዱ ጠብዓን ምን ክላል ሙታበዐትነ ምስሎም ምነ ሰነት ለሐልፈት ሐቆ ታበዕናሆም ዲበ ጠብዓን ክመ ልቤ ሸርሐኩ ውልቅ ሸባብ እንድፋዒ ቱ። ብርጌድ ንሐመዱ ጠብዓን መጃምዕ ምን ሌሂ ወምን ሌሂ ምነ በዕድ አልሙነዘማት አሸባብየ ምንሆም ለትከወና ወምን ሸባብ ምንደፍዕ። ፈአስክ አዜ ብርጌድ ንሐመዱ ጠብዓን ያኒ ወሲቀት ናዮም ዲብ ሶሻል ሚድያ ወላ ዲብ እንዴ ዘህረት ዋድሕ ቃርአመ ይህሌና። አስክ አዜ አነ እበ ልትረኤኒ ለሀለ፣ ጠብዓን ቀዋኒን ዳክልየ ቦም ህለው ወወሲቀቶም ህቶም ዳይመን ልብሎ ንሕነ ሐረከት ሕነ ልብሎ። ሐረከት ሕነ፣ ያኒ ሐረከ መሰለን፣ ዐፍወን፣ ሐረከ ናይ ተግይር ሕነ። ሕነ ሱልጠት ኢነሐዜ ልብሎ፣ ሰብ ሱልጠት ኢሕነ። ሕነ ሙባሸረተን ያኒ ደዕወት እንገድም ልብሎ፣ ደዕወት ገደምነ ልብሎ፣ ዲብ እሎም አካድሚይን፣ ሲያሲይን፣ ያኒ ሙናድሊን ቀዳይም ዲቦም፣ ንሕነ እግል ንሽቄ ከሐረከ፣ እንቱም ሐኩመት ዲብ መንፈ ከውኖ ወቀዋኑን ውደው፣ ድስቱር ውደው፣ እለ ህግየ ህቶም ዲብ አይ ሙናሰባቶም ልቡለ። ላኪን ጠብዓን ብርጌድ ንሐመድ ንሕነ ከተሐፉዛት፣ ተሐፉዛት ብነ ዲቦም፣ ስሉክ ናዮም፣ ናይለ መዓረድ፣ ናይለ አፍራድ ለናዮም ስሉኮም ሽወያ ዕላቀት አተስአነዮም ምስለ ሚድያ፣ ምስለ ሸባብ ዲብለ፣ ምስለ ኑሸጣ ዕላቀቶም ሽወየ ክድ አሬመየ ምን ሕድ። ስሉክ ናይ አፍራድ ናዮም፣ ስሉክ ናይ አዕዳእ ናዮም፣ መሰለን ዲብለ ሶሻል ሚድያ እንደ ቀርበው፣ ዲብ ቲክቶክ ልግባእ፣ ቪድዮሃት ልግባእ፣ ድድ መስለሐት ናይ ሸዐብ ኤረትርያ ወውሕደት ሸዐብ ኤረትርያ ለኢከድም ቪድዮሃት ለአመጽኦ ዐለው። ወብታሊ እሊ ጠብዓን ቃኑን ራድዕ ዐለ እግሉ አነ ኢመስለኒኒ ምን ዳክል ብርጌድ ንሐመዱ ዲበ ዳክሎም። ወብታሊ እሊ ሐየት እሊ በዝሐ ከዕላቀት ናይ ውሕደት ናይ ሸዐብ ኤረትርያ ለከድም ሰበት ይዐለ፣ ሽወየ ዲበ ውሕደት ሸዐብ ኤረትርያ እግል ልግመዓ፣ ያኒ ሽወየ ክደ ገምዐየ፣ ያኒ እትጃህ፣ ያኒ ሙስሊሚን ዳይመን ምን አፍራድ ናዮም ድድ ናይ ሙስሊሚን ወድድ ናይ ውሕደት ናይ ሸዐብ ኤረትርያ ታገው ሰበት እሊ ግለ ንዛም ከድመዩ። ወሕነ ነቲጀቱ ርኤናህ ዲብ ሶሻል ሚድያ ታብዐናህ። ጠብዓን ለንዛም ያኒ እሊ ወደ፣ ያኒ ተሽጂዕ ወደ። አዳም ረክበ፣ አዳም ረክበ። ላኪን ህቶም ዐመልይን ቶም፣ ምን ናሕየት ዐመልየት ለእለ ዐመልይን ቶም፣ ዲበ ዐመልይን ዲቡ እግል ንትሃገዮም ኢንቀድርኒ። በስ ህም የሕታጁ ሙስተሻሪን መሰለን ምን ሎም ዐባይ፣ ወአዜ ምን ለዐባይ ሹሩካ ምስሎም ህለው፣ ምን ኑሸጣእ ካሰተን እሊ አኪር አዜ መህረጃን እሊ ዮም ሰብት ሰንበት ንኢሽ ሰንበት ዐባይ ለትመጽእ ለህሌት አዜ እግል ልግበእ፣ ያኒ 7 ወስክ፣ ምን 8 ወለ ምን 7 ስክ ዮም 9 እግል ልግበእ ልትሐሰብ ለህለ ናይ ህግደፍ ወስክ አዜ መዕረከ ቃኑንየ ለገብእ ዲቡ ለህለ ምስሎም በርዶ ግን እተ ዲቡ ቱ። ምስሎም ለኑሸጣእ ለምስሎም ለሸቁ ለህለው ብዙሓም ህለው ምን ዐባይ ምን አፍራድ ወስኑዓን ማል ለሲያሰቶም ሽወየ ክደ ህድእ ቤለው ምነ አያም መሻክል። ትፈደል። ተማም። ሐተ ለመብደእ ናይላ ብርጌድ ንሐመዱ እብ ጀህቼ ለልትሐመድ ለአኑ ክል ዶል ተግይር እብ ህግያ፣ እብ ትልህያ አው ሄኒ እብ ሰስዒት ኢመጽእኒ። ሐተ ህቶም ናስአመ ለህለው ጠሪቀት ለአኑ መብደእ እግል ተቅይር ቱ። ምነ ቀደም አዜ እብ ህግያ ወእብ ስስዒት ወእብ ትልህያ ለዐላ እት ዋቅዕ፣ እት አርድ አልዋቅዕ እንዴ ከሬና ለተቅይር እግል ልምጸእ ለልብል ተፍኪር ቦም ለልብል ጌማም ቤ። ምን ብርጌድ ንሐመዱ እንዴ አቅበልና፣ መሻረከት ናይ ብዕዳም መምክን ብዝሓም ፓርቲስ ህለ፣ መሰለን ብሩክ መጽአ እግል ንስመ እንቀድር፣ ብዕዳምመ እግል ንስመ እንቀድር። ምስል ብርጌድ ንሐመዱ እንዴ ተዓወነ አው ሄነ ሐተ ውሕደት እንዴ ገአያ፣ እት አፍሸሎት ናይ እሊ ንዛም ወድዩ ለሀለ ፌስቲቫላት ዲብ ካርጅ ሚ መባደረት በን ህተን ትብል እብ ጀህትከ፣ ያኒ ምስል ብርጌድ ንሐመዱ እንዴ ተዓወነ እብ ጀህት ግሩሽ ልግባእ፣ እብ ጀህት ናዮም አንፋር፣ ናዮም አፍራድ እንዴ ምስለ ብርጌድ ንሐመዱ እንዴ ተዓወነው ሚ ነቲጀት እግል ለምጽኦ ቀድረው ትብል እንተ? ሀል ልትዓወኑ ምስለ ብርጌድ ንሐመዱ አው ህዬ ሐድ ኦሮት እብ ጠሪቀቱ ቱ ለልሻርክ እተ አፍሸሎት ናይለ ንዛም ወድዩ ለሀለ ፌስቲቫላት፣ ሚ ጌማም ብከ ዲብ እሊ ዓድል? ተማም ወሀብ፣ ህቱ ጠብዓን እትሊ መውዱዕ ሙባሸር እንዴ ነአተ ዲብ ጠብዓን፣ ለፈትረት እለ ጠብዓን አዜ ብርጌድ ንሐመዱ መዕረከ ቃኑንየ ወዱ ህለው ምስለ ንዛም እሊ ፌስቲቫል ናዮም ናይ ፈጅር ለሀ ናይ በዕድ ዮሜን ለገብእ እግሉ እግል ልቃውሞ። ላኪን ያነ ጠብዓን አነ ዮም እለ ሙቃበለት ሕነ ራድዮ ሰአዮብ እንወድየ ለህሌን አነ ሚ ተምኔኮ ጠብዓን ኦሮ ምነ ሸባብ እብ ትግሬ ልትሃጌ ወለ እብ ዐረቢ ልትሃጌ፣ ዲብ ምግቦም ሙሻረከት ምስል ብርጌድ ንሐመዱ ልግበእ ወለ ምስል አይ ሙነዘመት ልግበእ ዲበ ምግበእ ሐደስ እንደ ሻረከው፣ ያኒ ህቶም ወሸርሐው እግልነ ሕነ ከወሲለ እዕላምየ ወትከበትናሆም ዐን። ላኪን፣ እዕተቅድ ትግሬተ ልትሃገው ወላ እብ ዐረቢ ልትሃገው እግል እለ ቀድየት ለፋድያ በለው ይመስለኒ። አነ እኑ፣ ያኒ ዲብ ሐፍላት ናይ ስዴሪ ወጀላሊቡ ናይ ሰማዲት ዲቡ፣ ፈሙፋረቃት፣ ያኒ፣ ብላ ካን ሐፍለት ናይ፣ ሐፍላት ሰቃፊያ፣ እብ ሙናሰበት ናይ ሰማዲት ወስዴሪ፣ ገብእ ሐፍለት ልሰስዖ፣ ወብላ ካን ስለ መጅሙዓት ሐቴ መዓርክ ቃኑንየ ሸሪሰ ትወዴ፣ ያኒ፣ ድድ ንዛም ወድድ ጀብሀ ሸዕብየ፣ ድድ፣ ያኒ፣ ድድ፣ ያኒ፣ አህዳፍ ናይ ጀብሀ ሸዕብየ ትወዴ። ፈእሊ ሙፋረቃት ያኒ፣ እንዴ ትርኤ፣ ምሽክለት ህሌት ዲበ መዓረዝ። መዓረዝ ሰሩ ገሌ፣ ያኒ፣ በዐረቢ ልትሃጌ ወለ ሙስሊሚን በኖም ትርእዮም፣ በዐረቢ ልትሃገው በኖም ትርእዮም፣ እሊ በኖም። ላኪን ዲበ ሙሻረከት ንርኤ እንዴ ህሌነ፣ አስክ አዜ ዲብ ተንዚር ቱ ለህለው። ወአስክ አዜ ወእሊ መሰለት እለ፣ ያኒ፣ ገመልከ ምን በደ እብ ቀይዱ ተዓወት ለልብል ያኒ እሊ ወደ፣ ያኒ ለቀድየት አው ከማን፣ ያኒ የአስ፣ ያኒ ቀብጽ ኩመ ሰብ ለአዳም ለቃብጽ፣ ኸላስ ቀድየትነ ከሰርናሃ ወሕነ እብ ጀላሊብ ወያኒ እብ ሰማዲት ሐፍላት ኒደ እንዴ ልብል ዲብ አካን መሳርሕ ወእሊ ኩሉ ሕነ ታብዐናሁ። ፈእሎም ጠብዐን፣ ብርጌድ ንሐመዱ ከሸባብ አዜ ዲብለ ሳዐት እለ በዕድ ብዙሓም ዐለው፣ እግሎም ታብዖም ዐለው ወምስሎም እንዴ ገብአው፣ ካሰተን ምን ሙተሐድሲን፣ ያኒ ኩሎም፣ ያኒ ይምክን እብ ትግርኛ ቶም ልትሃገው፣ ወታሊ ወለ ሐቂቀት፣ ያኒ ጸልዐትከ ኢኬድካሀ ምን ገብእ፣ ያኒ ይሐከካሀ ምን ገብእ፣ ምን ተሐት በአልኮል ሰኒ እንዴ ያኒ አንደፍከ ምን ኢገብእ ኢትዳዌን፣ ያኒ። ፈእሊ ሕነ በደል ማ ልንሐልፈ ኩሉ፣ ሙተሐድሲን እብ ሉቀት ትግርኛ፣ ህቶም ቶም፣ ብርጌድ ንሐመድ ኩሎም ህቶም ቶም፣ ወህቶም ቶም አስክ አዜ ለለ ምንሆም ቱ ለደዓም ለገብእ ሀላ፣ ያኒ ይምክን አዜ ለመዓርክ ቃኑንየ ለገብእ ሀለ ናይ መሓሚ ወለ ግሩሽ ለአትሐዝዩ፣ ሰላዲ ብዝሕት ለአትሐዝዩ። ፈአዳም በበርናምጆም፣ ልትሃገው ሀለው፣ እጅትማዓት ገብእ ህለ፣ ዲብ ዙም፣ እጅትማዓት ስርየ ገብእ ህለ፣ ከፎ ልድዑሞም፣ እለ ፌስቲቫል እለ እግል ኢልግበእ። እንዴ በህለ፣ ፈብዙሓም ሙሻረካት ወቶም ብዙሓም፣ ያኒ፣ ቃብልየት ራክብ ህለ፣ ዲበ ሳሐት፣ ያኒ። ተማም፣ ተማም ዐድል። ጠብዐን፣ አዜ፣ ቀርእ ዐልኮ፣ ለንዛም፣ ያኒ፣ ቅዱም ዐለ ዲብ መሕከመት፣ ሸክዋት አተ ዐለ። እግልሚ በጥረ ለፌስቲቫል ወእሊ ለልብል ቱ። ከአዜ፣ ዲበ ከበር ርእዩ ክም ዐልኮ፣ ሰንበት ንኢሽ ወሰንበት ዐባይ እግል ልትጋየስ፣ ያኒ መስሙሕ ሀላ ልትበሀል ሀላ። ሚ ቱ ረአይከ ዲብ እሊ? ሀል ህዬ እሊ ከበር እሊ፣ ያኒ ሐቆ ትጋየሰ ህዬ፣ ሚ እግል ልምጸእ ቀድር? ሀል ክላፍ እግል ልሕሰል ቀድር? ሀው ህዬ ሚ ቱ ለረአይከ ዲብ እሊ ህዬ? ዲበ ሐቆ ትጋየሰ ያኒ። ተማም። ጠብዐን እስክ ሐር እንዴ አቅበልኮ ሽወየ ዲበ አውካን ብዲር ዛክሮ ለዐልኮ፣ ሰነት ለሐልፈት ዲብሊ ወቅት እሊ ብዘብጥ ክደ እብ ነዐር ለተሓበረ ዲቡ፣ መህረጃን ናይ ህግደፍ ባጥር ዐለ። ዲብ ጊስን ወምኑ ዲብ ጊስን ክልኤ መረት ወሐቴ መረት ዲብ ፍራንክፎርት ወዲብ ኖርዌጅ ከማን በርዱ ነዐር ለተሓበረ ዲቡ ከማን ክምሰሉ ጋብእ ዐለ። ላኪን እለ ሰነት እለ ጠብዐን፣ መዕረከ ቃኑን ያኒ ሰለስ መህረጃን ወረ ዲብ ኖርዌጅ ወመስለኒ ዲብ መንጠቀት ብዕደት እሊ ኩሉ እብ ቃኑን ልግባእ ወእብ ነዐር ልግባእ ያኒ በጥረ። አዜ ዲብለ ሰነት እለ ጠብዐን ምስል ኑሸጣ ሲያሲይን ምስሎም ክምሰል መሰለን ሙናድለት ምነ አነ ሐብሬ ከማን ሰአልናሆም ከዐልነ፣ በዕድ አልአፍራድ ለርኢሶም ርኢስ ናይለ ሸባብ፣ ብርጌድ ንሐመዱ፣ ክብረአብ ኪሮስ ልበሀል ወሐቴ ሙናድለት ቀዲመት ናሽጠ ሲያሲየ፣ ናይ ጀብሀት ተሕሪር ለዐለት ሙቃትለት፣ ጸሃይነሽ ኪሮስ፣ እሎም ሰአልናሆም ጠብዐን ዐሪደት ወደው፣ ዲበ መዲነት ንዛም፣ ያኒ፣ ንዛም አልመዲነ ልትበህል ለለ ሹርጠት ቶም፣ ዲበ ሹርጠት ናይለ መዲነት፣ ንዛም ናይለ መዲነት ለልሓፍዞ ዲቡ፣ አስባቦም እንደ ቀደመው፣ ያኒ ለሐፍለት እለ ለትገብእ ለሐፍለት ሰቃፊየ ኢኮኒ። ቶም ጠብዓን ዲበ ሸዓረ ናዮሙ ካትባም ቶም ሸዕብየት፣ እለ ሐፍለት እለ ሐፍለት ሰቃፊየ ተ፣ እግል አጥፋል በርናምጃት እግል ኒዴ ቱ፣ እግለ ጠለበት ናይነ ዲብ አልማንያ ተፈውቅ ለምጸው ከውን ጀዋኢዝ እግል ነሀቦም ቱ፣ ሐፍለት ሰቃፈት እግል ኒዴ ቱ፣ ሙሳበቃት ናይ ማዕሉማት ዓመ፣ ጅግረ አምር ክቱብ ለልብል፣ ክምሰሉ፣ ሙሳበቃት እግል ኒዴ ቱ ለልብል እቡ አቅረበወ። ህቶም ህዬ ዐሪደት ትከትበው እለ ሐፍለት እለ ክምሰሉ ለመስል ኢኮን፣ ለአኑ ልብል፣ ክብረአብ ክመ ልብሉ፣ ክብራብ ኬሮስ ክመ ልብሉ ሕነ ዲበ ምግቦም፣ አልቃም፣ ያኒ አዳም ወዴነ ዲበ ምግቦም፣ ያኒ፣ አዳም ዘርዐነ ዲቡ፣ ፈማዕሉማት ለህይቡነ ዐለው። ቀደም ሰለስ ወርሕ እንታብዖ ዐልነ እሊ መውዱዕ እሊ፣ ፈቀደም ሰለስ ወርሕ እንደ እንታብዖ ህቶም፣ ሸዓር ለህለ እግሎም ምስ ዐወትነ፣ እሊ መህረጃን እሊ ምስለ ዐወታት ለእግሉ አንጀዝነ፣ ለእግሉ ወዴነ ዲብ ዐድ ኬን፣ እሊ ናዩ ተወሳኪ፣ ናዩ ዝያደት ቱ ለልብል፣ ዲብ ሐርብ እሊ ሐርብ ህቶም ሐርብ ሊገብእ ሸዐብነ ለአሻረከው ዲበ፣ ዲብ ሐርብ ኢሐርቦም እበ፣ ያኒ ሸዓራቶም እበ ዋድያሙ ክም ሀለው፣ ማዕሉማት ምን ምግቦም መጽአነ ለሸዓራቶም፣ ሕነ ነስአናሁ ከተብናሁ፣ ተርጀምናሁ ከአቅረብናሁ ዲብ ሕኩመት አልማንያ። ምኑ ህዬ በርዱ ዲብ ቪድዮሃት እንደ ቀርበው ህዬ፣ ምን እርብላት ለልአኬ 100 ነፈር፣ ጅኑድ፣ ዕስኩራም ህሌነ፣ ጅሁዛም ህሌነ፣ አተቡሳት ዲብሊ ሙሻረካት እለ ለመጽእ ናይ ብርጌድ ንሐመዱ ግና እድፉቱ ለልብል ህግየ ዲብ ቪድዮሃት እብ መግለል፣ እብ ቅቡብት ወለ መግለል ቱ አመርኮ ክምሰል ቪድዮሃት ወደው። እቶም የተርጀመዉ ከዲበ ሕኩመት ጊስን ዲቡ አቅረበው እግሎም። ወብሊ ምን እሊ እንደ ትበገሰው ለቦሊስ ቀራር አፍገረው እኑ ሕነ እለ መንጠቀት እለ አምን ናይነ ለልሐፍዝ ኢኮን እንደ ቤለው ቀራር ነስአው ወአፍሸለው አብጠረዉ። እሊ ቀራር እሊ ህቶም ህይ ይግባይ ቤለው፣ ወምን ጀዲድ ዲበ መዲነት ይግባይ ቤለው፣ በርዱ ፈሽለ ምኖም፣ ለይግባይ ናዮም ኢትከበተዋን ከሳልሳይ፣ እስትእናፍ ዲብ መሕከመት ዋድያም ሀለው። ፈክመ ለሰማዕናሁ ግሩሽ ብዝሕት ደፍዐው። አነ ዐደደ ሙምክን ሽወየ ሙባለغ ዲቡ እግል ኢልግበእ፣ ላኪን ግሩሽ ብዝሕት ደፍዐው እግለ መሓሚ እግለ ይግባይ። ፈዮም ቀራር ፈግረ እኑ እበ መሕከመት፣ እግል ልግበእ ህሌት እግሉ ለናይ ጊስን መህረጃን እንደ ገብአ እግል ልግበእ፣ ለእኑ አልማንያ ሐቅ ተዕቢር፣ ደሩሪ ቱ ለልትበህል እሊ መብደእ እሊ ቱ፣ ወህቶም ህዬ ለቅሩባሙ ለህለው ሸዓራት ክምሰልሁ ቱ፣ ናይ ሰቃፈት ወናይ እሊ ለመሕከመት ቀራር አፍገረት እግሎም። ፈህቶም ዮም ከማን ፈጅር፣ ለሸባብ ክማ ሕነ ተሃጌነ ምስሎም ምስል ወለት ኬሮስ እለ፣ ጸሃይነሽ ኬሮስ ተሃጌነ ምስለ ወሌ ፈጅር ህቶም እብ እስትእናፍ እግል ሊደው ቱ። እስትእናፍ ህተ ፈቀጥ ለሸባብ ናይ ብርጌድ ንሐመዱ ፈቀጥ እንዴ ገብእ፣ ብርጌድ ንሐመዱ ወለ ሱካንለ መዲነት ኖስ እግሎም ጅኑዳሞም ህለው። ሱካንለ መዲነት ኖሱ ከማን ምስሎም ቀራ እስትእናፍ አስክ ካስል ይምክን በጽሖ ገብኦ። ካስል እተ ለዐልተ ለዓስመት ናይለ ሙዲርየት፣ ሙዲርየት ካስል እሕትማል ከቢር ዲበ በጽሕ ለመሕከመት፣ ፈእሎም እስትእናፎም እግል ልጀርቦ ቱ። ፈስክ አዜ እኩድ ይሀላኒ። እሕትማል ከቢር ለመሕከመት ተአበጥሮ ወእሕትማል ከቢር ከማን፣ ውደው ትብሎም መህረጃንኩም ላኪን ለአሀምየት ሚ ተ መስለከ? ለአሀምየት እኑ እንተ ሙቃርዐት ናይለ ንዛም፣ እስክ መሰፊሮም ዲበ ናይ ሸዕብየት ፋግር ዐለ ዲብ ትዊተር ልትሃጌ ዐለ ዲብ እሊ መውዱዕ እሊ፣ አወል መረት ሸዕብየት፣ ሰነት ለሐልፈት እብ መዓረደት ተአምን። ለአኑ ሸዕብየት ዳይመን ትብለከ መዓረደት ይሀሌትኒ። ሐተ መረት፣ ርኢሶም ብህል ዐለ ዲብ አሜሪከ ሰአለዉ፣ ሙሰልሒን ህለው ዲብ ዳክል ኤሪትርያ ለልትሐረኮ ድድ፣ ቤለዩ ሙሰልሒን ሙምክን 10 ነፈር ከላሺን እንደ ረፍዐው ሙምክን ዲበ ከደን እግል ልልፈፎ ቀድሮ፣ ላኪን ሸቁ ቤለዩ። ፍዕለን መዓረደት ህሌት፣ ላኪን ሸቀ ዐለት፣ ሸቀ ወዐለት በዲር ኡዮ ቤለ ዐለ ለንዛም ወንዕኖ ንገሰው ቤለ ዐለ። ላኪን ሸቀ ሰበት ዐለት፣ አዜ ሸቀ ሰበት አስተብዴት ምን ደዓም እንደ በክል ሊቱ ለንዛም። አስክ እለ ዮም ዓመት እለ ዲብ መሓክም ባጽሓም ህለው ወዝያደት እግል ልዋስሎ ቱ። መሕከመት ለአቤለቶም ምን ገብእ ከማን መሓወላት ብዕደት እግል ሊደው ቱ። ፈእግል ልብጠረ ኢኮን፣ ላኪን እሙር ይህላን። አስክ አዜ ለቀራር ያኒ ወዱ ኢወዱ ፈጅር አስክ ፈጅር ለሀ፣ ፈጅር፣ አስክ ፈጅር ለሀ እግል ልትአመር ቱ ያኒ። ጠይብ፣ ዲብ ደንጎበ ሐቴ ሰኣል ብዬ ዓድል፣ ወቀትናመ እንደ ተምም ገይስ ሀላ፣ ዲብ 3 ደቂቀት በክት እግል ሀበካ፣ ለመዲነት ጊሰን፣ ያኒ ቀደም፣ ለእሊ፣ እፍግረቱ ሕነ እግላ ናይ ሴኩሪቲ ለግባእ ሓጀት እግል ነብጥሉ ኢንቀድርኒ፣ ለአኑ ሸባባት ምን ኩላ፣ ድወል ኦሮበ እንደ መጸው፣ ዲብ ጊሰን ሐቆ ጀመዐው፣ እግለ ለመጽእ ክላፍ ሕነ እግል ነብጥሉ ኢንቀድርኒ ለልብል፣ ሸሬሕመ እፍግረት ዐለት ምነ መስኡሊን ናይለ ብርጌድ ለሐምድ ለረከብኩ ሐብሬ። ጠይብ፣ ለመሕከመት ሐቆ ቀረረት አዜ፣ እግለ ክላፍ ሐቆ ሐስላ፣ መን እግል ለአብጥሮ ቀድር፣ አው ሄን መን መስኡልየት እግል ልንሰእ ዲቡ ቀድር፣ እግለ ለሐስል ክላፍ ትብል፣ ዲብ እለን 3 ደቂቀት ለወቅትነ እንደ ረኤነ፣ ጭመም እንደ በልከ ሐብሬ ምን ተህይበኒ ሰኒ ዐለ። ወላሂ ላተ ለምሽክለት ላዝም፣ መሕከመት ቀራር አፍገረት ምን ገብእ ወላ አቤለት ምን ገብእ ወለ ወቅት ሐሬታን ወቅት ይሀላን፣ ያኒ ምን ጀዲድ እስትእናፍ ፊ ልመሕከመ ልዕልየ እግል ቲዴ ላዝም ለአዳም፣ ሉቀት አልዐቅል እግል ለአስተክድም ህሌት እግሉ። ሙዛሀራት ወሕኩመት እግል ትክሰር ተ፣ ዐባይ ከሳረት እግል ሕኩመት አልማንየ፣ ለአኑ ጄሽ እግል ተምጽእ ተ። ወጄሽ እሊ ከም ሜዛንየት እግል ለአክስሮም ቱ፣ ወከም እሊ እግል ሊደው፣ ወከም፣ ፈእሊ አነ አመል ብዬ ህሌኮ፣ እኑ ለሱካን ሸከው ምን ገብእ፣ ከሊመት ናይለ ሱካን እምርት ተ፣ ወዲብ አልማንየ ቃኑን፣ እሊ ቃኑን ፌደራሊ፣ ቃኑን ፌደራሊ ለሱካን ዶር ቦም፣ ያኒ ዲብ፣ ያኒ ከሊመቶም ትሰመዕ። እብ መርከዝ ለትትሐከም ኢኮን አልማንየ፣ ጊስን ናየ ሙዲርየት በ፣ ናየ ሕኩመት በ፣ ናየ ሱካን፣ ለሱካን ከማን ከሊመት ቦም። ወብታሊ እሕትማል ከቢር ይምክን በጥር። ላኪን ኢበጥረ ምን ገብእ ከእሊ ሙዛሀራት አው ከእሊ ፌስቲቫል እሊ ገብአ ምን ገብእ፣ ዐባይ ከሳረት እቅትሳድየን እግል ሕኩመት አልማንየ ዐባይ ከሳረት እግል ትግባእ ቱ፣ ወእግለ አምን ዐባይ እሊ እግል ልግባእ ቱ፣ ወእሕትማል ከቢር፣ ያኒ ምሽክለት ዐባይ ትትከለቅ፣ ወሕነ ንትመና እኑ ለመዓረደት ትግባእ፣ ሸባብ ልግብኦ ወለ እሊ ዐሸን ይሐክሞ ሶት አልዐቅል ያኒ እብ ክልመት እግል ልቃውሞ ወዐደደ ለትከፍዮም ሸዕብየት ያኒ ተአደበው ከህለው እብል አነ። ሹክረን። ሹክረን ዓድል፣ መተንስየትና እግላ ለመጽእ ተገይራት አው ህኒ ለመጽእ አሕዳስ እንደ ታበዕና ዲብ ካልኣይ ክፋል እግል ነቅብለኩም ቱ። ሹክረን። ኬረን ሰእዮብ። ሐይታም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። ውቅልት መፈወድየት ላጅኢን መነዘመት ምጅልስ ቅራን፣ ዩኤንኤችሲአር፣ ደሐን ኤረትርዪን ላጅኢን እበ ከስስ ምስላ ከስሰን መአሰሳት ሕኩመት ኢትዮጵየ ተህድግ ክም ህሌት ተአመረ። ዩኤንኤችሲአር እተ ሐልፈያ ክልኤ ሳምን ሐድ 300 ኤረትርዪን እብ ቀስብ እስክ ኤረትርያ ጠረዘው ለትብል ሐብሬ ምነ እንዴ ትበገሰት፣ ደሐን ኤረትርዪን ላጅኢን ወጤልበት ልጁእ ምነ እግል ትትአከድ እንዴ ትቤ፣ ምስል ሰብ ስልጠት ሕኩመት ኢትዮጵያ ተህድግ ክም ህሌት ለትረከበት ሐብሬ ተአፍህም። መፈወድየት ሕቁቅ ልእንሳን ኢትዮጵያ ዲብ አዲስ አበባ ወብዕዳት መዳይን ኢትዮጵያ፣ ኤረትርዪን ላጅኢን አምበል ሰበብ ልሳጀነው ወሕቁቆም ልትከልኦ ክም ህለው ሕብርት ዐለት። ለመፈወድየት ተቅሪረ፣ እሰሩ ስጅን አዲስ አበባ ወሲቀት ላጅእ ወእቃመት አለብኩም እንዴ ትበህለው ለሰጀነው ኤረትርዪን እት መሕከመት እንዴ ኢልትቀደሞ እት ስጅን ብዞሕ ጸንሖ ክም ህለው ሕብርት ዐለት። እግል ደሐን ላጅኢን እግል ለክደማ ለወጅበን ዲብ ኢትዮጵያ ለህላያ መአሰሳት ላጅኢን ወዓይዲን ኢትዮጵያ ወውቅልት መፈወድየት ላጅኢን መነዘመት ምጅልስ ቅራን እት ደሐን ላጅኢን ደፍ ለአርያ ክም ህላያ እንዴ አሸረት መፈወድየት ሕቁቅ ልእንሳን ኢትዮጵያ፣ እብሊ ሰበብ ብዝሓም ኤረትርዪን ላጅኢን እት አዲስ አበባ ወአደዋሒሃ ወሳይቅ ላጅኢን እንዴ ሐግለው ልሳጀኖ ክም ህለው ተ ለተሐብር። ለልሳጀኖ ልግብኦ ወብቆት ጠርዝ ሱድፍቶም ለህሌት ኤረትርዪን፣ ዲብ ኢትዮጵያ ስጅን ላጅኢን ለኢሰጀለው ክምቶም ለትትከሐድ መፈወድየት ላጅኢን ወዓይዲን ኢትዮጵያ፣ ለላጅኢን ላኪን፣ ወሲቀት ላጅእ እግል ለአፍግሮ ሳድፎም ለሀለ መታክል ኢተህድገት እቡ። ሕኩመት ኢትዮጵያ እት ወርሕ አቁስጡስ ናይለ ሐልፈ ሰነት 2022፣ እት አዲስ አበባ ወደዋሒሃ ለነብሮ ላጅኢን ወሙቂሚን ውላድ ካርጅ ስጅለቶም ክም ዐለት፣ እተ ወቅት ለህይ ለኢሰጀለው ኤረትርዪን እብ ሰብ ስልጠት አምን ኢትዮጵያ ልሳጀኖ ወልጠረዞ ክም ህለው ልትሀደግ ሀለ። ምን ዮም 18 ዩልዮ እስክ ዮም 1 አቁስጡስ ሰነት 2022 ለዐለ ተስጂል፣ ቪዛቶም ወእቃመቶም ምደተን ለሐልፈት፣ እምበል ቪዘት ወእቃመት ነብሮ ለዐለው፣ ልጁእ እንዴ ጠልበው ለትረፈደው ወልጁእ እንዴ ጠልበው እት መዋዒድ ለህለው እት አዲስ አበባ ወደዋሒሃ ለነብሮ ላጅኢን ለጠርዝ እቶም ለረከዘ ክምቱ ልትአመር። ቅስም ጅንስየት ወጀዋዛት ኢትዮጵያ እተ ዝኩራት ለዐለየ አምዔላት ለኢሰጀለው አጃንብ ከጥወት ትርድት እግል ትትነሰእ እቶም ክምተ እተ መደት ለሀ ሕዙር ዐለ። አሜሪካ ዲብ አቶብያ ልትርኤ ወለአተላሌ ለሀላ ኪደት ሕቁቅ ልእንሳን እግል ተአምሽሽ ምኑ ጀረቦታ፣ ክም ሻቀለየን አምኒስቲ ኢንተርናሽናል ወመነዘመት ሕቁቅ ልእንሳን ሐበረየ። እለን ዐበይ መአሰሳት እተ አፍገረየው ሸሬሕ፣ አሜሪካ እግል መስለሐት መካስብ ሲያሰት እንዴ ትቤ፣ ለዲብ ኢትዮጵያ ልትርኤ ለሀላ ኪደት ሕቁቅ ልእንሳን እምሽሽት ምኑ ለህሌት መስል እት ልብላ ሐዘረየ። አምኒስቲ ኢንተርናሽናል ወመነዘመት ሕቁቅ ልእንሳን እተ ሸርሐን፣ እዳረት ጆ ባይደን ለዲብ አቶብያ ትተላሌ ለህሌት ኪደት ሕቁቅ ልእንሳን ክእነ ሐቆ አምሽሸት ምነ፣ ለእዳረት ዲብ ሕቁቅ ልእንሳን ለዐለ እለ መዋቅፍ ልትቀየር ክም ሀለ ለረኤቱ እት ልብላ አትዐገበየ። እዳረት ጆ ባይደን እብ ሰበብ ኪደት ሕቁቅ ልእንሳን ዲብ አቶብያ ፋርደቱ ለዐለት መኔዕ እቅትሳድ እግል ትሽጠቡ ክም ቀረረትመ ሐበረት። ርኢስ አሜሪካ ጆ ባይደን እስክ ምጅልስ ሽዩክ እተ ሓለፈየ ርሳለት፣ ዲብ ኢትዮጵያ ዐባይ አፍዓል ኪደት ሕቁቅ ልእንሳን ልትርኤ ሰበት ይሀላ፣ አሜሪካ ማንዓቱ ምነ ለዐለት ሰደይት እቅትሳድ ልግበእ ወተጃረት ምን ሐዲስ እግል ልትአንበት አዋምር ክም አስደረ ተአመረ። አሜሪካ እት መንጠቀት ቀር አፍሪቅያ ክስሩ ህሌ ለልትበህል መናፍዕት እቅትሳድ ወዐስከርየት ክመ ዐለዩ እግል ትብለሱ፣ ምስል ሕኩማት ሶማል፣ ጅቡቲ ወኢትዮጵያ ክልኢቱ መጃላት ሸቂ ክም ህሌ ልትሀደግ ሀላ። እት ኪደት ሕቁቅ ልእንሳን እብ ዐበይ መአሰሳት ለትሸከ ኢትዮጵያ፣ እዳረት ባይደን እት ኢትዮጵያ ርኢስ ስምዕት ኪደት ሕቁቅ ልእንሳን ትትረይ ህሌት እንዴ ቴለት ዶል ትሽህድ፣ ምስለ ደውለት ዕላቀተ እግል ተአስኔ ተሐዜ ክም ህለ ለለርኤቱ እት ልብለ ለሀድጋም። እሊ አምኒስቲ ኢንተርናሽናል ወመአሰሰት ሕቁቅ ልእንሳን ለሐዝራ ምኑ ለህላየ አከይ መካይድ፣ ብዝሓት መአሰሳት ሕቁቅ ልእንሳን ለአይዳው ክም ህላያ ተቃሪር እንዴ አሸረው፣ አሜሪካ ለቀድየት እብ እንትባህ ሐቆ ኢታብዐታ፣ መሻቀይ ሲያሰት ገብአ ልትበህል ለሀላ መአሰሳት ሕቁቅ ልእንሳን እት ብቆት እግል ልትከረ ክምቱ ለሐዝር ሀላያ። ቻይና ወሩስያ እት ድወል መንጠቀት ቀር አፍሪቅያ ዐቢ ተእሲር ለበ ኢትዮጵያ ምስላ ሽራከት ለአተርዳ ክም ህላያ፣ እሊ ህዬ አሜሪካ ዲብ ኢትዮጵያ ለዐለት እለ ሲያሰት እንዴ ገየረት፣ ዲብ ኢትዮጵያ እብ ሰበብ ሐርብ አድሕድ ፋርደቱ ለዐለት መኔዕ እግል ትርፍዑ ትትቀሰብ ክም ህሌት እንዴ ልትሐበር ጻንሕ ቱ። አሜሪካ ምስል ድወል አፍሪቅያ እብ ሰበብ ቀድየት ዲሞቅራጥየት ወሕቁቅ ልእንሳን ተእሲር ስልቢ ገብእ እተ ለዐለ ሲያሰተ፣ እብ አማን ክም ኢተሸቅያ እግል ተአምር ቃድረት ክም ህሌት ተቃሪር እንዴ አሸረው፣ እሊ ዲብ ኢትዮጵያ ርኡይ ስሙዕ ኪደት ሕቁቅ ልእንሳን ይሀላ ትብሉ ለህሌት መሰልፍ ካፍየት ክምቱ አፍሀመው። ሓይሳም መተንስየት ክርን ሰእዮብ እግል ዮም ዱሉይ ለዐለ አክባር ዲብለ ታምም ሀላ። ሓይሳም መተንስየት ክርን ሰእዮብ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።